လက်ရှိဖမ်းအမ်းမျိုးကအကြမ်းဖက်စစ်ကောင်စီတပ်စစ်ကိုစစ်ကြောင်းနှင့်တန်ကြပ်ကာစစ်ကြောင်းများသည့်ကြုံတိုးကော့ဂရိတ်ဒေသအတွင်းသို့ရောက်ရှိနေပြီးမြောက်ရီမျိုးဘက်သို့ဆက်လက်ချီတက်ချိန်တွင်ကရင်အမျိုးသားလူမျိုးရေးတပ်မတော်မဟာမိတ်တပ်များကြားဖြတ်တိုက်ခိုက်မှုကြောင့်အကြအဆုံးများနေပြီးစစ်ရင်တန်းများပျက်စီးမှုရှိနေကြောင်းစစ်ရေးနယ်မြေတရင်ရင်အမြင့်များကပြောသည်အကြမ်းဖက်စစ်တပ်စစ်ကြောင်းတွေကအာရှလမ်းနဲ့နဘူးထို့ကော်ကိုလန်းကိုဖျက်တက်ဖို့လုပ်နေတာမှာပြည်သူကာကွယ်ရေးတပ်တွေဖျက်တိုက်နေလို့သူတို့ထိတာတေးတာတွေရှိတော့စမတက်လာကြသေးဘူးသူတို့လေရင်ကလာပုံးကျဲတော့ရွာသားတွေထိတယ်အကြမ်းဖက်စစ်တပ်ကအခုပြန်ငြိမ်လိုက်ပစ်လိုက်ပဲဟုတဒန်ကူးကျေးရွာနေထိုင်သူကပြောသည်နေဆက်မြောက်ရီမျိုးကိုပြန်လည်ရရှိရေးအတွက်စစ်ကြောင်းချီတက်လာသည့်အကြမ်းဖက်စစ်ကောင်စီတပ်ကိုကရင်အမျိုးသားလူမျိုးရေးတပ်မတော်ဦးဆောင်သည့်တော်လန်ရေးပူးပေါင်းတပ်ဖွဲ့ကဖျက်တောက်ထားနိုင်စေဖြစ်ကြောင်းကရင်အမျိုးသားအစည်းအရုံးဗဟိုကလည်းယနေ့သတင်းထုတ်ပြန်ထားသည်ထို့သို့နှစ်ဖက်စီရေးတင်းမာနေသည့်မြောက်ရီဖားအန်ကော့ပိုရိတ်ကြုံတိုးအာရှလမ်းမတလျှောက်အားပြန်လည်ထိန်းချုပ်နိုင်ရန်ယနေ့နံနက်ပိုင်းကဖားအန်အကြမ်းဖက်စစ်ကောင်စီစစ်ကြောင်းစစ်ကူကားဆက်စည်းဖြင့်ကြုံတိုးကော့ဂရိတ်ဘတ်သို့ထွက်ခွာလာနေဖားအန်မျိုးခံများ၏ပြောစကားအရတည်ရသည်နေဆက်မြောက်ရီမျိုးကိုပြန်လည်ရရှိရေးဖားအန်မျိုးမှစစ်ကူတက်လာသည့်ကရင်အမျိုးသားတပ်မတော်တပ်နှင့်ကရင်တပ်မတော်ငင်းချမ်းရေးကောင်စီအဖွဲ့များပုံမှန်သွားလာမှုရှိနေကြပြီးခလာယာနှင့်ရ85တက်ရှိအာရှလမ်းပိုင်းမှတင်ငန်းညီနောင်အာရှလမ်းပိုင်းတလျှောက်ကရင်အမျိုးသားလူမျိုးရေးတပ်မတော်မဟာမိတ်ပူးပေါင်းတပ်များနေမြေစိုးမိုးထိန်းချုပ်ထားကြောင်းသိရှိရသည်ဘုံမှုစောချစ်သူနှင့်အကျန်းဖက်ဗမာစစ်ကောင်စီကဘုံမှုစောချစ်သူကိုပေးထားတဲ့လက်နက်တွေပြန်အပ်ဖို့တောင်းဆိုမပေးရင်ကာစီနိုနောင်ကစားဝိုင်းရှိတဲ့ရွှေကုတ်ကိုဝင်တိုက်မယ်လို့တတိပေးထားကြောင်းဘုံမှုစောချစ်သူဦးဆောင်တဲ့ကရင်နေကြားဆောင်တပ်မျိုးသားတပ်မတော်အနေနဲ့အကျန်းဖက်ဗမာစစ်တပ်ကပေးထားတဲ့လက်နက်တွေပြန်အပ်ဖို့အကျန်းဖက်စစ်ကောင်စီကတောင်းဆိုလိုက်ကြောင်းခိုင်းတဲ့တဲ့ပုံမှာဒီကနေ့ဖော်ပြထားပါတယ်အကျန်းဖက်စစ်ကောင်စီဘက်ကဘုံမှုစောချစ်သူစီတွားတွေ့ပြီးအခုလိုတောင်းဆိုခဲ့တာဖြစ်ကလက်နက်တွေပြန်မပေးရင်ဘုံမှုစောချစ်သူတို့ထိန်းချုပ်ထားတဲ့ကာစီနိုလောင်းကစားဝိုင်းရှိတဲ့ရွှေကုတ်ကိုဝင်တိုက်မယ်လို့တတိပေးထားကြောင်းလဲထိုင်းသတင်းကဆိုပါတယ်ထိုင်းနယ်စပ်လုံခြုံရေးတပ်ဖွဲ့တွေကတော့နေကြားတလျှောက်စစ်ဆေးမှုတွေပုံမှန်ရှိနေတယ်လို့ဖော်ပြထားပါတယ်။မြောက်ရီကိုထိန်းချုပ်ပြီးနောက်ကုံသွယ်မှုတွေဆက်ရှိနေပေမဲ့ကုံသွယ်မှုကျဆင်းခဲ့ကြောင်းလဲထိုင်းသတင်းမှာရေးသားဖော်ပြထားပါတယ်။ဒီကနေ့အစောပိုင်းတုန်းကတော့အကြမ်းဖက်စစ်ကောင်စီကမြောက်ရီဒေသဘက်မှာအတိုက်ခံတပ်ဖွဲ့တွေကိုဗုံးကျဲတာတွေရှိခဲ့တယ်လို့ဖော်ပြထားပါတယ်။မြောက်ရီမျိုးကိုပြန်လည်ရယူရန်အင်အားရာချီတက်လာသည့်အကျန်းဖက်စစ်ကောင်စီရင်တန်းအားကရင်မျိုးသားလူမျိုးရေးတက်မတော်နှင့်တော်လန်ရေးပူးပေါင်းတက်ကခုခံတိုက်ခိုက်သည့်ဖြင့်လက်နက်ကြီးအပြင်လေကြောင်းပစ်ကူများနေ့စဉ်အပြင်အထံပစ်ခတ်နေကြောင်းကော့ဂရိတ်ဒေသအခြေစိုက်လှုပ်ရှားသည့်တော်လန်ရေးတပ်ဖွဲ့ဝင်တဦးကပြောသည်ကရင်မျိုးသားလူမျိုးရေးတက်မတော်ပူးပေါင်းတက်များတိုက်ခိုက်သိမ်းယူထားသည့်မြောက်ရီမျိုးကိုပြန်လည်ရရှိရေးအကျန်းဖက်စစ်ကောင်စီတက်မှအင်အားလုံးအရင်းနှင့်အတူလေကြောင်းပစ်ကူများအပြင်ထံအကျန်းဖက်ဗမာစစ်ကောင်စီတက်မှစစ်ကူလာသည့်လမ်းတလျှောက်လက်နက်ကြီးလက်နက်ငယ်ရန်တမ်းပစ်ခတ်မှုများလှုံ့ဆော်သလိုအရက်သားပြည်သူများကိုလည်းဖမ်းဆီးစစ်ဆေးနှိပ်စက်ကငွေကြေးပစ္စည်းဥစ္စာများကိုလည်းယူဆောင်သွားခဲ့ကြကြောင်းဖမ်းဆီးခံရပြီးပြန်လည်လွတ်မြောက်လာသည့်ဒေသခံများကပြောသည်အကျန်းဖက်ဗမာစစ်ကောင်စီလေရင်ဘုံကျဲတိုက်ခိုက်မှုကြောင့်ထိမှန်ပျက်စီးသွားသောကော့ဂရိတ်ဒေသခံနေအိမ်များလက်နက်ကြီးတွေလေရင်တွေနဲ့အဆက်မပြတ်လာရောက်ပစ်ကူပေမဲ့တော်လန်ရေးရဲဘော်တွေကခုခံတိုက်ခိုက်တော့မြောက်ရီဘက်ကိုမတက်နိုင်ဘူးကော့ဂရိတ်တောင်ချီမှာပဲရောက်နေသေးတယ်ထိတွေ့တိုက်ပွဲတော့မမြဲတမ်းရှိနေတယ်ဟုပြောသည်ပြီးခဲ့သည့်ရက်မြောက်ရီမျိုးဆောင်တက်ခြေလင်းတက်ရင်ခလာရနှင့်ရ85ကိုကရင်အမျိုးသားလူမျိုးရေးတက်မတော်တော်လန်ရေးပူပေါင်းတပ်ဖွဲ့ကတိမ့်ပိုက်နိုင်ခဲ့ပြီးနောက်ဧပြီလ12ရက်နေ့တွင်မြောက်ရီမျိုးဘက်သို့စစ်ကူသွားရန်အကြမ်းဖက်ဗမာစစ်ကောင်စီတပ်အင်အားအလုံးအရင်းဖြင့်ကော့ဂရိတ်မျိုးသို့ရောက်ရှိလာခဲ့ကြသည်အကျန်းဖက်ဗမာတပ်ကမြောက်ရီတင်ငန်းညီနောင်ဘက်ကိုတက်ဖို့လက်နက်ကြီးတွေလေရင်တွေနဲ့နေတိုင်းအဆက်မပြတ်ပစ်ခတ်နေတယ်။တိုက်လေရင်လားကင်းထောက်လေရင်ကောနေတိုင်းနှစ်စီးသုံးစီးနဲ့လာပတ်ပြီးပစ်နေတယ်ဟုအဆိုပါတော်လန်တပ်ဖွဲ့ဝင်ကပြောသည်။
Aladu Ajanpa Bama Sikongsi Dati, Ea Long Yin Nitu Lanna Jinya Li Jang Kiku Nya Bien Tan Pulong Ni Do Le Do Lan Ye Bu Wang Da Pwe Ru Yi Kukan Da Kai Mu Jang Kokre Dang Chi Rin Da Yau Si Ni Di Jang Acha Do Lan Ye Da Pwe Wen Da Uga Pyo Di. สตอมิวอนาวพะกันมาอาจารย์พระศิกองศรีเตยงกสวาอาชีจันศรีสวายามคินันศรีไบปราวกงชวาเตอนาวกงแทนเบงกงกูเรียนยวาอาซาศรีติเจียวาศรีวากูลีจาวป่าวินและเนจีตงวิอาจารย์ยิมยาสวาพิฆาตไตไข่ตะเพียงดีตาคันในทองท่านมันเนียสงขวาทวีเนียจินพิธี ปกุรันดีตาจียีดาชิมิวเนสวามิวอาชีบะเชนรุนปีเกดีเซตงเยนมาเซคุนเยอจิอาจารย์พระศิกองศรีเนตโตลันยีเตพวยมยาไตพวยผิดบวบีอาจารย์พระศิเตกะและเนจีเนลีจางตงพิฆาตตะเพียงเจียวาวังชิยวามาดีตาคันทองจีสิบีเต็งช่องเนียจาวมีเบียนตะเรียนเยี่ยมยามาตียาดี ยีดาชิมิวเนชีไซปูวานิสิจังเนตันนองทูดีตาโตลันยีเตมยาปูวังไตไคเคจาโตสุวาไตปวยอตรินโตลันยีปูวังตะปะมาตะพวยเวนเนอูที่ไคจาสมุชีจังติชียาโตเลสะตวยอติปิวนายเยจูบันนิเซผิดติ เอปริลาเซคนในยานีกาไต้หวันบินเอาและชีรุนอาจารย์พัศกองศรีเบกาเอียทำแมนตัวเชตาบีอาทิตย์ป่าเจียวมีอาจารย์แต่สวยในไทยในตะเพียงเชื่อมีวิธีด้วยไต้หวันเปลี่ยนเลยเพื่อความมีเยี่ยสวยในอาจารย์ที่ตาแข็งมีอาจารย์มาตียาดีมาเปลี่ยวตัวอยู่อาจารย์กันเนี่ยอาจารย์พัศกองศรีเตอเอียคนนั้นเซลล์เสียจังทูลาบีกูเรียนมาแต่ไทยทาราบีโรนับเป็นการงานเนี่ยมีเงาเนี่ยแรงจิตเดชแต่เอาเป็นเช่นงานเนี่ยมีเงาด้วยเนี่ยทูเล ดูเรื่องราวช่องนี้อารมณ์ไม่ได้ก็คู่ที่ยังไม่ถอดตัวเดียวและชีคินันจะไปดีแทนเมงกงยารีมาเนียเปียนอยู่ท่าเรือแต่เจ้าข้าจี้ยจีพิฆาตมุ่งตรงนั้นจีจ่ายเอาปากเว่หมู่เปียนเซคคนในยานีก็เอาเงาหยาปาวเวหยาวังลียาวกูลีเจ้ามาคงจะได้ใครเข้มงยาจังมิวต์มีเจ้าอู่ปาวเวที่ตาแข็งชาวอู่ที่ใครแต่ยายาชีเกดีหูที่ตาเรนตรียิ้มยิ้มยามาตียาดี ตอนนี้จะมีสิ่งไหนมีเนียมยากูอาจารย์พัศเดกะนั่นแหละจีคำนั้นพิฆาตเขียมาท่านียอดาโชที่ใครมุชิเกบีน่ะนับพัทที่ด้วยได้เบื้องซาเต็มเพียงแทนลาเจนพิธีหูที่ตาแก่มิวดาเดอูกาเปียวดีเช่นแม่นี้กับพิฆาตมูอัตรินอาจารย์พัศกองศรีเตียนตงเซจอที่ใครจะส่งเกียรติอัตรจะเพื่อเวียนยาอีโยลองอาเปียนเลเตยูเยนทูเกดูและเนจีสตัยพิฆาตเชิงชาวเชียงพินัยจังที่ตาแก่ชูกาเลตงเตเปียวสูดี อาจารย์พัศกองศรีเดบก้าต้องเสียจอเราจ่าเรจ่าเรมันนี่ยากาและเนจีจิตาตุรุบกาจ่าเรหลังหนุ่ยเปลี่ยนเก้าผู้เชิงชาวบีจิตเดปงจันลูยูซายาเรหลังเก้าปีมาอาจารย์พัศเดบก้าที่เนยยามาหุ่ยนีเรจ่าเรผู้มีมโพโลตุดีตาแข่งกับเบียวดี เกย์ยูดูเปล่าอยากขยายก็เกรงมิวเน่ก่อนหน่วยเจียวอุสุสูบาอาจารย์พัศกองศรีเตอีลียิมบงเจไตไข่มูจังชิเซคนนั้นเนวารอเช่าเซคนนั้นวาชิลิพิธาดูเจียรอเปียนลุนอมูตัวบีอุปาดีลีเซตงเนอุมาวนีงาเซนเนเนโซฟีเอโกแต่ยาอดีตยาชิเกกาตะอุมาอุกองแต่ยาเปียนแทนยุสุยยาดีหูตียาดี นัตโลรินก็เกรมิวเน่ก็เกรมิวเน่ตามไม่ใช่มองมาเจียวอุสุเน่ก่อนหน่วยเจียวอุสุสิที่ตาแข็งยอดามยาอารมณ์นี้ว่าทบีเต็งช่องนี้อดีตเพียงวารันสีอันพาจีตงเซตงสูซาดีเจียวอุสุสิที่ตาแข็งโชเลนี่เองส่งขวาเต็งช่องนี้จ่ายจังเลยที่ตาแข็งมีอากาศเบียวดีเกย์เอ็นยู ก็ยิ่งมีดาสิยงทุบลายขยายก็เกรงมีเนก่อนหน่วยเจียวอุสุมีห้องเจียวเรียนยันนี่นี่เลยก็อาจารย์พัศกองศรีลียิ่งบงเจไตไข่มูจังยาจังทายเสียรอดบาเปียนลุนอมูบียาดาตงอูเดียยาชิเกจังตียาดีอยากคุยไปด้วยอาจารย์พัศกองศรีเตนเนตโตลันยีผู้บังตะเพื่อมยาจ่าไตเว็บยินแทนนี้ดีก็เกรงมีอันนี้น่าวุ่นเจนด้วยอาจารย์พัศกองศรีเตม่า ลีอินเพ่ปงเจไตไข่หมูนี่เป็นผิวโลยาเรนยันนี่นี่เลยกามิวฮองเจียวเรดูลีอินบงดีงาลงจ่ายเอาเป่าเวเกตเพ่จังทันเสียรอป่าวเวยาดามยาที่ใกล้ตีสงเกียดีหูมิวฮองยาดาเตอูกะยาคู่ลูเปียวดียาคู่ยาปังก็เกรงมิวอาชาแลมมาไตเว็บยินแทนเนาะ
你应该的内功不比别人嘞。这茶叶对个，捧着茶来越难为嘞。今天个越来麻烦，阿龙接茶咯。这龙个捧一张布，直接交过来对。张太师阿罗，不仅比别人多木多嘞，越大嘞，东屋起呀，这屋个天涯边天内户标的。